ଆଗୋ ମତେ କଥା ଏକ କହିବ ବୁଝାଇ। ମା ଗୋ, ମତେ କାଁ ବୋଲି ପଚରୁଛ? ଏ ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। କେନ୍ତା ଦଉଛନ୍ ଯେ? ଆଗୋ ମୋର ମନରେ ସନ୍ଦେହ ଲାଗଇ। କାଁ ବୋଲି ମତେ ଟୁକେଲ ଲୋକେ ସନ୍ଦେହ କରୁଛ ଯେ ମା? କାଁ ବୋଲିକିରି? ହଁ। ଆଜିକାଲି କେତେ ପ୍ରକାର ଦୂତୀ ଅଛନ୍ ସଖା? କେତେ ପ୍ରକାର ଅଛନ୍? ପ୍ରକାର ଏ ବୁଆ? ତିନ୍ ପ୍ରକାର। ନକଲି, ଅସଲି ଆର୍ ଏକ ନମ୍ବର ଅସଲିଟା, ଆର୍ ଦୁଇ ନମ୍ବର? ଦୁଇ ନମ୍ବର ନକଲିଟା, ଆର୍ ତିନ୍ ନମ୍ବର? ଫସଲିଟା। ବୋଲେ ସେଟା କେନ୍ତା କେନ୍ତା ରେ ବା? ଅସଲିଟା ଯେନ୍ଟା ଗୋପପୁରେ ରହି ଯାଇଛନ୍। ହଁ। ନକଲିଟା ଯେନ୍ଟା କାଥି କୁଡୁ ମାନକେ ଚିତ୍ର ଛପା ହେଇଥିସି। ସେ କାହାକେ? ସେ ଯେନ୍‌କେ ଦେଖୁଥିବା ଦେଖୁଥିବା, ହେନ୍‌କେ ଦେଖୁଥିବା। ଇଟା ସେ ଫସଲି ଦୂତୀ। ଜାନିଛେଁ ମୁଇଁ ଏ ତାର କଥା। ହେ ମତେ କଥା ଏକ କହିବ ବୁଝାଇ। ହେ ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ମୋର ମନରେ, ମୋର ମନରେ, ମୋର ମନରେ ସନ୍ଦେହ ଲାଗଇ। ସଖା, ଶୁଣୁଥ। ଲୋକେ କାଁ ବୋଲି ଫସଲିଟା ବୋଲସ ରେ? ଆଗୋ ଭୈରବକୁ ବିବାହ ହେଲୁ, ତୁଇ ପୁଅ ଝିଅ ନି ପାଏଲୁ ଗୋ, ଛୁଆ ପିଲା ନି ପାଏଲୁ। ଇ ବିହା ହେଇକି ଛୁଆ ପିଲା ନି ପାଇ। ଭୈରବକେ ବିବାହ ହୋଇଛେ। ହଁ। ହେଲେ ପିଲା କି ଟୁକେଲ ଗୁଟେ ବି ନି ହେଲା। ବୁଆ ଗୋ, ଇତାର ନାନୀ, ଆରେ କେତେଟା ଟୁକେଲ ଜନମ କରିଛେ ଦେଖିଆ। ଆଗୋ ଭୈରବକୁ ବିବାହ ହେଲୁ, ତୁଇ ପୁଅ ଝିଅ ନି ପାଏଲୁ ଗୋ, ପିଲା ଛୁଆ ନି ପାଏଲୁ। ହେନ୍ତାନି, ଆଗୋ ଲକ୍ଷ୍ମୀ ଅଭିଶାପେ ମଲେ ସେହି। ଆର୍ ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସହି। ତୁମେ ଟିକେ କେନ୍ତା କରସେ ବୋଲଛେ, କହେମି କି ନାଇଁ ବୋଲଛେ। ହେ ବନ୍ଧ୍ୟା କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ସଖା, ତ ଭୈରବକେ ବିବାହ ହୋଇଥିଲେ, 12 ବର୍ଷ ତକ୍ ତାଙ୍କର ଘରେ ଖଟଲି। ହଁ, ଛୁଆ ପିଲା ନି। 12 ବର୍ଷ ଭିତରେ ପିଲା ଗୁଟେ କି ଟୁକେଲ ଗୁଟେ ନି ହେଲା। 12 ବର୍ଷ ପରେ ଭୈରବ ବୁଢା ମରିଗଲା ଲକ୍ଷ୍ମୀଙ୍କର ଅଭିଶାପ କରି। ପଟକିରି। ଯେତେବେଲେ ଅଭିଶାପ କରି ମରିଗଲା, ଏମାନେ କାଣା ହେଲେ? ରାଣୀ ହେଲେ। ଛୁଆ ପିଲା ଯଦି ନାଇଁ ପାଇଲେ କାଣା ହେଲେ? ବିଟପି ହେଲା। ବାଞ୍ଝେନ୍ ହେଲେ ରେ ବେଟା, ବାଞ୍ଝେନ୍ ଟା ବୋଲିକରି ଛୁଆ ପିଲା ନାଇଁ ହେଲା। ବାଞ୍ଝେନ୍ ହେଲେ କି କେନ୍ତା ହେଲେ ତୁଇ କାଁ ଶୁଣବା? ହେଥିର୍ ଲାଗି ତମକେ କହୁଛେ ଯେ, ଆଗୋ ଭୈରବକୁ ବିବାହ ହେଲୁ। ହଁ। ତୁଇ ପୁଅ ଝିଅ ନି ପାଏଲୁ ଗୋ, ପିଲା ଛୁଆ ନି ପାଏଲୁ। ତମର କ୍ୟା ଗଲା ବେ ଛୁଆ ପିଲା ନି ପାଏଲେ? ଆର୍ ଲକ୍ଷ୍ମୀ ଅଭିଶାପେ ମଲେ ସେହି। ହଁ। ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସହି। ବାଞ୍ଝେନ୍ କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ସଖା, ଯଦି ବି ପୁତ୍ର ପାଇଛନ୍ କାଣା ହେବା? ବିଟପି ହେବେ। ସତ୍ କଥା। ତ ସେଥିଲାଗି ବାଝେନଟା କି ବିଟପିଟା ଯେ କହେବେ। କହେବେ। ଆଗୋ ଯଦି ବି ପୁତ୍ର ପାଇଲ, ହେ ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ମୋ ସମଲେଇକରି କଥା କହେବେ। ତାମିଲନାଡୁ ଗଲାର ପାଇଛେ, ତାମିଲନାଡୁ ଗଲା। ନାଇଁ କହେବା, ପିଲାର କେ ଯାଉଛେ ଯେ କହୁଛନ୍। ତାମିଲନାଡୁ ଗଲାର ଅଣ୍ଡା ବେଟି ପାଇଛେ। ଭୂତି କରିକରି ଛୁଆ ପାଇଛେ କହି ମୁଇଁ ହେନ୍ତା। ଜଣା ନାଇଁ ପଡବା କାଇଁ ଇହାଦେ। ଫେର୍ ନଡ଼େଇ ନି କୁଚି ହେଇଥିବା, ଭୂତି କରି ଯାଏସୁ ବୋଲେ ଛୁଆ। ଆଗୋ ଦୂତୀ, ଆଗୋ ଯଦି ବି ପୁତ୍ର ପାଇଲ, ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ଏହି ସବୁ କହିବ ବୁଝାଇ, ଏହି ସବୁ କହିବ ବୁଝାଇ ଗୋ ମୋର ଦୂତୀ ସଖୀ। ତତେ, ତତେ କାଁ ବୋଲସନ୍ ଦୂତୀକେ ଜାଣିଛୁ? ହେ ତତେ ଗୋପରେ ବୋଲୁଛନ୍ ଘଇତା ଖାଇ, ହେ ତତେ ଗୋପରେ ବୋଲୁଛନ୍ ଘଇତା ଖାଇ। ସଖା, ଦୂତୀର ମୁହଁ ଦେଖିଲେ ଜୟ ନାଇଁ ହୁଏ ବୋଲଛନ୍ ଯେ ହେଲେ ବି। ଏ ଦୂତୀ ଘଇତା ଖାଇଟା ରେ, ଏଗରେ ବାଝନଟା ରେ ବୋଲିକରି କହୁଛନ୍। ବୀରେ ରାଣ୍ଡିଟା ବୋଲୁଛନ୍। ଓ। ଇତାର ମୁହଁ ମୁଇଁ ଦେଖିକରି ଗନି ସେଦିନେ। ହଁ। କାର୍ ଚଉଲ୍ ନମ୍ବର ଲଗେଇଥିନି। କାରେ ଚଉଲ୍ ନେ ପାନି ମୁଇଁ ଫିରି ଆଇନି, ଇତାର ମୁହଁ ଦେଖିକି ତୁଇ ବୋଲେ ଯିବୁ ବୋଲେ ତୋରଟା ପରଛା ଫେର୍। ସତେ। ସଖା, ଆଗ ମାତା ପିତା ନାମ ତୋର। କହରେ ଗଲାର ହାର। ଏ, ବିନୁଆନୁ ଜନମ ହେଇଛେ, ହେଟା ବି କହ। ଆର୍ କେଉଁ ଗ୍ରାମେ ଜନ୍ମ ହେଲୁ ତୁଇ? ହଁ। କେଉଁ ଗ୍ରାମେ ଜନ୍ମ ହେଲୁ ତୁଇ ଗୋ ମୋର ଦୂତୀ ସଖୀ? ଏ ଗୀତରେ ଚଣ୍ଡାଲ ଲେଖଇ। ତୁମେ ଯଦି ଇ କଥା କହିଦେବ, ମୁଇଁ ବିଶ୍ୱାସ କରମି, ଏଟା ମୋର ଦୂତୀ। ବେଲେ। ମାମୁ। ମାମୁ ବୋଲେ ମୁଇଁ କାଁ କରମି, କାଦୋ ମାରବୁ। ପଲଟିଆ ହେବୁ ରେ ଗାର୍ ସ୍ୱାତି। କାଦୋ ମାରବୁ ଯେନ୍ତା, ଗୋଡ଼ ଧୁଇବୁ ହେନ୍ତା। ମୁଇଁ ଛୁଆ ପିଲାର ମା ଦେଖ ତ, ହା କରି କରି ଆଇଲି, ମତେ ବାଞ୍ଝେନଟା କାଁ କାଣା ବୋଲଛି। ନାଇଁ, ନାଇଁ, ତୁଇ ପିଲାକେ କାଁ ବୋଇଲୁ? ବୋଇଲେ ମୁଇଁ ଖରାପ କଥା କହିଲି କେଁ, ଯେନ୍ଟା ରିଏଲ ଦିଶୁଛେ ସେ କଥା। ନାଇଁ, ନାଇଁ, ତୁଇ ପିଲାକେ କାଁ ବୋଇଲୁ, କେନ୍ତା କି ଜନ୍ମ ହେଲୁ? ଯଦି ଏଟା ଖରାପ ଗୀତ ବୋଇଲେ, ହେ ଆମର ମରାଡୁ ଗୁଛାର ଚାଣ୍ଡାଲ ଗୁରୁ କାଁ କରି ଲେଖିଥିତେ, ଯେ କି ଦଣ୍ଡ ଜ୍ଞାନୀ ଉପାଧି ପାଇଛନ୍। ମାମୁ ବୋଲେ ମୁଇଁ କାଁ କରମି? ତୋର ମାମୁ ଗା। ତୋର ଖାତା ଦେଖା ବାବୁ ଦସ୍ତଖତ ମାରୁ। ଏ ଛେଲ ବହଲିଆ ଦସ୍ତଖତ ଦେଇ ନି ପାରେ, ରବ୍ ଖାତା ଥି। ହଏ ଯେ ତୁମେ କହ ଗୋ। ଯାହାର ଖାତା ତେ ସିଗ୍ନେଚର ମାରଲେ ପଇସା ପଡୁଛେ ସୁଭଦ୍ରା ଯୋଜନା, ତୋରଟା ବୋଲେ ପଡବା। କେନ୍ତା ଗାଛ ମୁଇଁ ତ ଡର ନାଚଲି, ଆଉ କେତେବେଲେ ଆପ୍ଲାଏ କରନି। ନା ରେ ପିଲା। ହଁ। ଯେନ୍ତି ଦସ୍ତଖତ ହେଲେ ହେଟା ଫେଲ ନି। ପୁନି ପତ୍ର କଇଁ ଆର୍ କାଦ ଚିଟକା ଚିଟକି ଦେମି ଢେକି ମୁଡ଼ା ନନି ମୁଇଁ ଚିହ୍ନିଥିବୁ। ତମେ ସେ ଢେକି ମୁଡ଼ା। ସେ ମୁଇଁ ଢେକି ମୁଡ଼ା ଚିହ୍ନି। ତତେ କରିଦେମି ଧୁରୁକୁଟା। ସବଲା ତୋର ପିଲାକେ କେନ୍ତା ଉତ୍ପାତ ହଉଛନ୍ ଯେ? ତତେ କରିଦେମି ଧୁରୁକୁଟାରେ କୁହା। ପାତଲ ଘଟାରେ କୁହା, ପାତଲ ଘଟା। ଇନେ କରିଦେମି ଧୁରୁକୁଟା। ଇନେ କରିଦେମି ଧୁରୁକୁଟାରେ କୁହା। ପାତଲ ଘଟାରେ କୁହା, ପାତଲ ଘଟା। ବିନା ଧନୁରେ କରୁଅଛୁ ଯୁଦ୍ଧ, ବିନା ଶାସ୍ତ୍ରରେ କରୁଅଛୁ ବାଦ। କାଣ୍ଡ ପଡ଼ିଲେ ହେବୁ ରୁଣ୍ଡ ଗୁଣ୍ଡ। ମାଇ ଗାଈ ହୋଇକରି ଧମକ ଦେଉଛ। ଭଲେ କି ଛାଡ଼ିବ ଷଣ୍ଢ। ଷଣ୍ଢ। ଏ ବିଲା। ଓ। ବୁଢ଼ୀ ମେଢ଼ି କାଁ ବୋଲୁଛେ? କାଁ ବୋଲୁଛେ? ବନ୍ଧା ଗରା ରାଗକେ ପଲେଇ ଆଉଛେ। ହଁ। ଆରେ ତୋର ରସ ମହୁ ଫେଣା ହୋଇଯିବ ଚୁନା, ହୋଇଯିବ ଚୁନା। ତୋର ରସ ମହୁ ଫେଣା ହୋଇଯିବ ଚୁନା, ହୋଇଯିବ ଚୁନା। ଦେଖ ଯାଉଛେ ମୋର୍ ସର ଗୋଟା। ଏନ୍ତା ଭଦ୍ର ବିନ୍ଧି ଦେମି ସର ଯେ ରସ ମହୁ ପୁରା ଚୁନା ହେଇଯିବା। କହିଦେ, ସମଲେଇ କରି କଥା କହିବେ ନନି ନ। ହେ ଦେଖ ଯାଉଛେ ମୋର୍ ସର ଗୋଟା। ଦେଖ ଯାଉଛେ ମୋର୍ ସର ଗୋଟାରେ କୁହା। ପାତଲ ଘଣ୍ଟାରେ କୁହା, ପାତଲ ଘଣ୍ଟା। ଛାଡ଼ ପ୍ରାଣ ଆଶ ରେ ବୁଢ଼ୀ ଭଇଁସ, ରେ ବୁଢ଼ୀ ଭଇଁସ। ତୁମେ କହିଦେଲେ କାଁ କରି ଏନ୍ତା ହେଇଥିତ? ଆରେ ଛାଡ଼ ପ୍ରାଣ ଆଶ ରେ ବୁଢ଼ୀ ଭଇଁସ, ରେ ବୁଢ଼ୀ ଭଇଁସ। ଏନ୍ତା ନାଇଁ କହେବ କେତେବେଲେ ବି। ଆଜି ଭାଙ୍ଗିମି କଲି ଅଟା, ଆଜି ଭାଙ୍ଗିମି କଲି ଅଟା ରେ କୁହା, ପାତଲ ଘଣ୍ଟା ରେ କୁହା, ପାତଲ ଘଣ୍ଟା। ବଲବୁ ଯେ ରହେବା କା, ବୁଢ଼ୀ ଭଇଁସ ବଲବୁ ଯେ ରହେବା। କାଁ ବଲବି ସେ? ତୁଇ ତ ଗା ଘିନିଛୁ କି ଭଇଁସ ଘିନିଛୁ, ଗୁରସ୍ ତୁମ ପଡ଼ି ଧୁଇଲେ ଗଲା, ତୁଇ ସେତି କାଣା ପାଇଲୁ? ସତ୍ୟ। ଆରେ କୁଜି ଘେଡ଼ା ଘୋଲି ବଗଦ ବାଗିଲି, ବଗଦ ବାଗିଲି। କଥା କହ ବାବୁ, ଦେଖ। ପାଏନ୍ ନଲିଆ ତେ ଖୁଲ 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 ଯେତେବେଲେ ମୋ କେନ୍ତା କରି ଡୁକ୍ ଡୁକ୍ ଦେଖୁଥିସି। ବାଜେ ଦେବୁ ମତେ। ହାଁ? ଆର୍ ଯେତେବେଲେ ଚିଡ଼ିଆ ଟେକା ପଡ଼ିଗଲେ କେନ୍ତା? ଆରେ କୁଜି ଗେଡ଼ା ଘୋଲି ବଗଦ ବାଗିଲି, ବଗଦ ବାଗିଲି। ଗୀତ ଲେଖିଛେ ନରେନ୍ଦ୍ର ଛୁଟା, ଗୀତ ଲେଖିଛେ ନରେନ୍ଦ୍ର ଛୁଟା ରେ କୁହା, ପାତଲ ଘଣ୍ଟା ରେ କୁହା, ପାତଲ ଘଣ୍ଟା। ଜାନିଛ ବୋଇଲେ ଆନ୍ସର ଆସୁ, ନାଇଁ ପିଲା ନେ ଚହଲେ ନାଇଁ ହବ ବଲ୍। ଇଟା ଟେକର ନାଇଁ ସେ ଯେ ଦୁଇ ପାଟ ଉଡ଼ବେ ଆର୍ ଫେର ବସି ଦେବେ ବଲେ। ଇଟା ମହୁ ଆଏ ବଲ୍, ମହୁମାଛି ଖେଦି ଖେଦି କରି ମାରବା ବଲ୍। ପାନ୍ ଭିତର କେ ଢୁକଲେ ଗଲେ ହେନକେ ଢୁକବାର ମାରି ଦେବା। ମାମୁ ଗା। ଟୁପଲି ଉପରେ ଚାଲି କଥା ଦୁତି ନନି ଭାଲି କେଁ? କହିଦିଅ ତୁମର। ଆଗେ ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। କହିଦିଅ। ଏ ଢୁଡ଼ା ବେଙ୍ଗ ଶୁଣ ଗୋ, ଶୁଣ ଗୋ ଶୁଣ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମାମୁ, ଇନ୍ଦର ରଜା କାଁ ବୋଲୁଛେ? କାଁ ବୋଲୁଛେ? ଇନ୍ଦର ରଜା କେ ବେଙ୍ଗ। ଯା ରେ, ମୁଇଁ 10 ବିଲ ଦିନ ତଲେ ଅଛେ। ଯା ରେ ଇନ୍ଦର ରଜା, କେତେ ବର୍ଷା ହେବୁଛି ବୋଲୁଛେ। ହେନ୍ତା ନାଇଁ। ଆରେ ମତେ ଡରି କରି ଇନ୍ଦ୍ର ରାଜା ଛତା ପଠେଇ ଦେଇଛେ ବୋଲୁଛେ। ଆଗୋ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ଭାବେ ରାଜା ମୁଇଁ। ଏ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ଭାବେ ରାଜା ମୁଇଁ। ପଡ଼ିଲା କରା ପଥର, ପଡ଼ିଲା କରା ପଥର, ନିଶ୍ଚୟ ଯିବ ତୋର ପ୍ରାଣ ଗୋ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ, ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମାମୁ। ଚହଲେ ହେଉଛୁ ବେଲେ ସବକର ଲାଗ ଲାଗବୁ, ଏନ୍ତା ଲୋକ ଲାଗ କେତେବେଲେ ବି ଲାଗବୁ। ସେ ଯାରଟା ଲାଗୁ କି ନାଇଁ, ମୋରଟା ଲାଗି କରି ଜିରେ ନି ପାରତ। ବାଧ୍ୟ ଦେବୁ ଯାହା ନେଇଥିବୁ। ହଁ। ଇଆଡେ ସିଆଡେ କହିଲେ କାଣା ହେବା, କହିଦଉଁ ବାବୁଟା। କହିଦିଅ। କହିଦେସି ମାନେ କେଁ? କହିଦେ, ଇ ନେଇ ଛାଡ଼େ, ନେଇ ଦେବାର ତ। ଏ ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡ଼ା ବେଙ୍ଗ। ଆହା। ହେତେ ଉଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ନାଇଁ, ନାଇଁ, ପହଲା ତୁମେ କେତେ ଡେଙ୍ଗ ଅଛ? ମୁଇଁ ଯେତେ ବି ଡେଙ୍ଗ ଥେ। ମୋର ଭାଇଟାରେ ମେହେଜି ତ 10 ପିଲାର ମା ହେଲେ। ସଖା, କେତେ କେତେ ଡେଙ୍ଗ ଅଛୁ ଆମେ ଦେଖ ତ। ଜୁଡ଼ି ଦେଖ। ହଁ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡ଼ା ବେଙ୍ଗ। ହଁ, ହଁ, ଚହଲେ ହଉଛ ତ, ଚହଲେ ହ। ତୁଇ ଉଲ୍ଟା ଡେଗା ହେଲେ ତିନ୍ଟା ତ ନାଇଁ ହଉନ ଡେଙ୍ଗ। ହଁ। ଏଥର ଡାଇଭ ମାରି ମାରି କରି, ଡାଇଭ ମାରି ମାରି କରି ଶିଖବ। ହେ ତୁଇ ଉଲ୍ଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡ଼ା ବେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡ଼ା ବେଙ୍ଗ। ମାମୁ, ଛେଲ୍ ବାହାଲ ଦେଖିଛୁ? ଜଙ୍ଗଲ ତ ଲୋଇସିଂହା ଜଙ୍ଗଲ। ଟାଉନ ତରା, ଟାଉନ ତରା ଲୋଇସିଂହା ବେଲେ। ଇ ଝାରଗାଁ ନୁ ଆସିଛୁ ତୁଇ ବୁଲି ପାହାଡ଼ ଗୋ, ବୁଲି ପାହାଡ଼। କେତେ ଟେକେ ପିଲା ତୁଇ କରୁ କବାର, ଦିନ ତା କରୁ କବାର। ଏ ଝାରଗାଁ ନୁ ଆସିଛୁ ତୁଇ ବୁଲି ପାହାଡ଼ ଗୋ, ବୁଲି ପାହାଡ଼। ଆରେ କେତେ ଟେକେ ପିଲା କରୁ କବାର, ମା କରୁ କବାର। ଏ ତୁମର କଥାବାର୍ତ୍ତା ମୁଇଁ ଜାନଲେ, ଜାନଲେ, ଜାନଲେ। ଫଲସା ପତର କାଁ ବୋଲୁଛେ ମାମୁ? କାଁ ବୋଲୁଛେ? ନେତରକେ ଗଲେ କେ ଚାରଟା ଢେଟି ହେତି କାଁ ବୋଲୁଛେ? ଯେ ହେଇ ପାରବା। ହେବା କେବେ ବି? ହେ ତିନଟା କେ ତିନଟା। ଏଟା ତୁମେ ହେନ୍ତା ଭାବୁଛ ଗୋ। ବାବୁ ଗୋ, ସରଗି, ସରଗି, ସରଗି ଫଲସା ଢେଟି। ଇ ଢେକି ମୁଡ଼ା ନନେଇ ସାଙ୍ଗେ ନାଇଁ ହେବ କଟି। ହେରିନୁ ଦୁତି ସାଙ୍ଗେ ପିଲା ନାଇଁ ହେବ କଟି ରେ। ତାର ଜୀବନରେ ଯେତେ ଲୋକ ସଙ୍ଗେ ନାଚଲା ନ ପଚରେ ଦେଖା। ଇଟା ବି ସେ ଛେଲ ଭଲିଆ ପୁଠିଆ ନାଇଁ ହେବ କଟି, ଧଇଲା ମାଡ଼େ ଦେସି କୁଟିବ। ଟୋଟିକେ ତାର ନିଘା, ତାର ହେଟାକେ ନିଘା। ହଁ। ଚିହ୍ନବାର ତାଲି ମାନେ ଛେଲ ଭଲିଆ ପୁଠି। ହେ, ତୋର ଗେର୍ରି କବାର କରସି ଉଠି ଉଠି। ତୋର ଗେର୍ରିକେ ଧରି ଦେବା। ଇ ଠେକି ମୁଡ଼ା ସାଙ୍ଗେ ରୁମା ନାଇଁ ହେବ କଟି। ଇ ଦୁତି ସାଙ୍ଗେ ପିଲା ନାଇଁ ହେବ କଟି ଗୋ। ଆର୍ ସରଗି, ସରଗି, ସରଗି ଫଲସା ଢେଟି। ସରଗି, ସରଗି, ସରଗି ଫଲସା ଢେଟି। କହିଦଉ ମା, ମୁଇଁ ସବକର୍ ଲାଗବୁ, ଏରା ଲୋକ ନି ଲାଗବୁ। କହିଦିଅ, କହିଦିଅ। କହିଦେସି ନାଇଁ କେ ମାମୁ? କହିଦିଅ। ଆଗ ଦୁତିକା ବଇଲେ ନନ୍ଦ ଦୁଲାଲ। ଫୋନ କରି ଶୁନୁ ତ। ହଁ, ହଁ। ଆଗ ଦୁତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗିରସ୍ତ ପୁଛିଲ। ଆଗ ଶାରଦା ଅଟଇ ମୋହରି ମାତା ଯେ, ବିଶୋକ ମୋର ପିତା ମା, ଭୈରବ ମୋହର ପତି। କାଁ ହେଲା ବା? ଇ ମାଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସଲେ ନ ପିଲା। ଧନି ଯେ, କାଁ ହେଲା? ଇ ମାଝି ମାନେ ମୁନୁଷ ମାନଙ୍କର ନାଁ ଏବେ ଧରଲେ ନ। ଏମାନଙ୍କର ଦିହେ ଲାଜ ସରମ ବଲବାଟା ଟିକେ ନାଇଁ ନ। କାଥି ଲାଗି ଧରୁଛନ୍ ଫେର ଜାନୁଛୁ ତ? କାଥି ଲାଗି ଧରୁଛନ୍? ଇ ଗୁରୁ ପାର୍ଟି ଆତା ନାଇଁ। ଆର ମାଝି ମାନେ ମୁନୁଷ ମାନଙ୍କର ନାଁ ଧରତେ ନାଇଁ। ଆମର ଲାଗି ତମେ ଚଲୁଛ। ଆମର କମାନି ତେ ଚଲୁଛ, ବଡ଼ ବଡ଼। ହେତି ଲାଗି କହେସନ୍ ପିଲା। କାଣା କହେସନ୍? ମାଝି କେ ଖାଏଲା ଗୁରୁ ପାର୍ଟି, ହଁ। ମୁନୁଷ କେ ଖାଏଲା ମଦ ଭାଟି। ସବୁ ପଇସା ନେଇ ଦେଇ ପିଇବା ବଲ। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ, ଆର ମାଝି ହେଲା ବରବାଦ। ହଏ। ରାମ ରାଇଜେ ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି। ନବୀନ ରାଇଜେ ପାଉଚ ଜରି ଚିପି ଚିପି ପି ବଏଲା। ମୁନୁଷ ଗଲା ତାମିଲନାଡୁ, ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯାବୁ ତାମିଲନାଡୁ ଆର୍ କୁଲାର ଚଉଲ କେ କୁକୁର କେ ଖୁଆବୁ? ସିଆଡ଼େ ଆଲା ବେଲକେ ଇଆଡ଼େ ଦେଖିଥିବୁ ଯେ ଭଙ୍ଗା। ଆଗୋ ଭୈରବ ମୋହର ପତି। ଆହା। ଆଗୋ ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ବାବୁ ଗୋ, ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ତୁମ ପାଦେ ମୋ ଭକତି ଦୀନବନ୍ଧୁ। ଆୟୁଷ୍ମାନ ଭବ, ଖୁଶ ରହ। ଯୁଗେ ଯୁଗେ ରହୁ ମତି ଗୋ। ଆର୍ 2 ଦିନ କେ ନି ଚଲେ ନ ଅଟା ବି। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ତମେ? ମୁଇଁ ସେ ତ୍ରେତୟା ଯୁଗେ ସୁବର୍ଣ୍ଣ ସୀତା। ନିଜେ ସେ ସୁବର୍ଣ୍ଣର ସୀତା। ହଁ। ଦେବ କା ଖଣେ? ଇ ଗୁଡ଼ର ଫାଶୀ କେ ବେକ୍ କେ କାହିଁ ନଉଛ ଗୋ? କେନ୍ତା ହେଲା ଯେ ଗୋ? ଜାନି ଜାନି କରି। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ହଁ, ହଁ। ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞରେ ଶେଷରେ ରାମ ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚାଲିଗଲେ। ଗୁଟା ଗୁଟା ଆନ୍ସର ଦେସି। ହଁ, ହଁ। ଆଗୋ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା, ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା, ଆମ ରଙ୍ଗ ସଙ୍ଗ ହେଲା ନନ୍ଦର ବଲା। କୃଷ୍ଣ ଆଡୁ ଦୁଇଟା ପିଲା ଗୋ। ପିଲା? ତୁଇ ମନ୍ ନୁହିଲା ଏନ୍ତା ଅଛୁ ରେ ବୁଆର, ବୁଡ଼ି ବୁଡ଼ି ପାନି ପିଇ ଦଉଛୁ। ଦୁଇଟା ପିଲା ବେଲେ ନୁହେଁ, କାଁ କାଁ ନା କହେବେ? ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ଏଛେନ୍ ଲାଜେ ହେବେ ଦେଖ ପିଲା। ମୁଇଁ? ଘର ଛାଡ଼ିକରି ପଲାବ ଜଙ୍ଗଲ କେ। ପିଲା ଲୋକ ପରେ ଦେଖ ଲାଜେ ହେବେ। କାଁ ଲାଜେ ହେବା କହ, ହେଟା ତ ସଂସାରର ସାର କଥା। ହଏ, ହଏ, ହଏ। ମୁଇଁ ହେନ୍ତା ବାହାର ଆଡ଼େ ଛୁଆ ପାଇଥିଲେ ବୋଲୁଥିଲେ, ଇଜ୍ଜତ ଦଉଥିଲେ କାଁ ଯେ? ମୋରଟା ହେନ୍ତା ବାହାରେ କେତେଟା ଛୁଆ ହେଟା ତୁମେ ବନ୍ଧ୍ୟା ଦୋଷର ମୁକ୍ତି କରାହେଇଛେ ତମକୁ। ହଏ, ହଏ, ହଏ। ମୋରଟା ହେନ୍ତା ବାହାରେ କେତେ ଛୁଆ ପିଲା ଖେଲୁଛନ୍ ଯେ ହିସାବ ନାଇଁ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୋଲକର ମହାମେରୁ। ଆଗୋ ପାଣ୍ଡବଙ୍କ ରକ୍ଷା ପାଇଁ ଆର ଖୋଲକାର ଯେ ମୋର ବିବର ଖୋଲିଲେ। ଆଗୋ ଖୋଲକାର ଯେ ମୋର ବିବର ଖୋଲିଲେ। ହଁ, ହଁ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଉତ୍ତର ଦେଲି ବୁଝାଇ ଗୋ। ସଖା, ଦୂତୀ ଯେନ୍ଟା କହିଲେ ହେଲା ଭାଲି, ମତେ ଟିକେ ଡାଉଟ ଲାଗୁଛେ ତାଲେ। କାଁ ହେଲା ଯେ? ଉଦ୍ଧବ ଖୋଲିଲେ ମହାମେରୁ, ପାଣ୍ଡବଙ୍କ ରକ୍ଷା ପାଇଁ। ଖୋଲିଲେ ଯାଇ ବିବର ଖୋଲିଲେ, ଖାଣ୍ଡବ ବନରେ ରହି ବୋଲଛ। ହଏ, ହଏ। ନା ଗୋ, ଇ ବିବର ବୋଇଲେ କାଣା? ଗାତ, ସୁରୁଙ୍ଗ, ଦୁଏଲ। ବୋଲେ ଗାତ କୁଡ଼ିଥିଲେ। ଖାଣ୍ଡବ ବନ ଯୋଉ ବି କୁଡ଼ିଛନ୍, ଯୋଉ ସାଲା ଘର ତକ ବୋଲେ। ଅବ କା ମୂଷା ଛୁଆ ଜନମ କରିଥିଲେ କାଁ ଯେ ଗାତ କୁଡ଼ିବେ? ହବ, ପଞ୍ଚୁ ପାଣ୍ଡବକେ ରକ୍ଷା କରବାର ଲାଗି ବୋଇଲେ ଯେ। ହଏ। ଓ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରବାର ଲାଗି ଖୋଲିଲେ ଖାଣ୍ଡବ ବନର ଜନ୍ତୁଗୃହ ତକ ରାସ୍ତା କରିଥିଲେ। ରାସ୍ତା କରିଥିଲେ। ହଏ ଯେ, ମୂଷା ମାଟି କୁଡ଼ିଲେ କେନେ ପଡ଼ସି? ତଲେ। ଦୁଇଲ ମୁହେଁ ପଡ଼ସି। ବେଶ, ବେଶ। କାଁଡ଼େ ଯଦି କୁଡ଼ି ଦେବା ଡୋଲେ ମାଟି ବାହାରିବା। ହଏ। ଖୋଲିଲେ ବୀରେ ଯଦି ଖାଣ୍ଡବ ବନରୁ ଜନ୍ତୁଗୃହ ତକ ରାସ୍ତା କରିଛ, ହଁ, ହଁ। ସେ ମାଟିଟା ତ ଡୁଙ୍ଗରି ପର୍ବତ ଭଳିଆ ଗଦା ହେଇଥିବା। ହେଟା କାଁ ହେଲା? ହଜାର ହଜାର ଟିରେ ମନ ମାଟ ବାହାରିଥିବା, ଶହ ଶହ କିଲୋମିଟର କୁଡ଼ିଛନ୍। ଏଇ ବାଟେ ପଞ୍ଚୁ ପାଣ୍ଡବ ପଲେଇଛନ୍ ବୋଲିକରି ଦୁର୍ଯ୍ୟୋଧନ ରାଜା ଫେର ପିଛା କରି କରି ମାରବା। ଛାଡ଼େ ନାଇଁ। ସେ ମାଟଟା କାଣା କଲେ ଯେ ଦୁର୍ଯ୍ୟୋଧନ ରାଜା ବି ଜାନି ନି ପାରଲା, ପଞ୍ଚୁ ପାଣ୍ଡବ ବି ମୁକ୍ତି ପାଇଗଲେ। ସେ ମାଟ କାହିଁ ଗଲା କହ? ସେ ମାଟ କାହିଁ ଗଲା କହ? ଏତ୍କି କଥା ଜାଣିଥିଲେ ଆମେ କାହିଁ ଏତେ ନାଇଁ, ନାଇଁ, ହଁ, ପଇସା ଦେମି ଆର୍ ଲାଲ ଚାହା ପିଇମି କାଁ? ଓହୋ, 10। ହାଁ? ମାମୁ ଗୋ, ଏଟା ବି କହବାକେ ପଡବା। କହିଦିଅ। ଆଗୋ ଦୂତିକା ବଇଲେ ଶୁଣ ମୋହନ, ଆଗୋ ଦୂତିକା ବଇଲେ ଶୁଣ ମୋହନ। ଆଗୋ ବେନି ପୁତ୍ର ଜନ୍ମ କଲି ଧାରଣ ଯେ ଶୁଣ ଧୀର ସ୍ଥିର ହୋଇ। ଆଗୋ ରକ୍ଷକର ଯେ ରକ୍ଷଣ କରୁଥାଏ, ଆଗୋ ଭକ୍ଷକର ଯେ ଭକ୍ଷଣ କରୁଥାଏ। ଦୀନବନ୍ଧୁ ହେ ତୁମେ ଶୁଣ ଶୁଣ କୃପା ସିନ୍ଧୁ। ସଖା, ବୋଇଲେ ଭଗବାନ ଚିନ୍ତା କଲେ, କୃଷ୍ଣ ଭଗବାନ। ହଁ। ଆରେ ସବୁ କାମ ତ ହେଇଗଲା। ହଏ। ହେଲେ ପ୍ରକୃତି ମାରଟା ଯଦି ରହିଯିବା, ଦୁର୍ଯ୍ୟୋଧନ ଜାନି ପାରବା ବୋଇଲେ। ହଏ। ଆର୍ ତାଙ୍କର ରକ୍ଷ ଆର୍ ଭକ୍ଷ ବାମ ଅଙ୍ଗରୁ ଦୁଇଟା ଲୋମ ଘିଚିକରି ଜନ୍ମ କରିଥିଲେ। ବାଲ୍ ପକେଇଦେଲେ ଏନ୍ତା ଘିଚି କରି। ହଁ, ଦୁଇଟା ଛୁଆ ଜନ୍ମ ହେଲେ। ଦୁଇଟା ଅସୁର ଛୁଆ। ରକ୍ଷ ଯେନ୍ଟା ଯେ ରାବତେଲ ଯାଉଥାଏ, ଆର୍ ଭକ୍ଷ ଯେନ୍ଟା ଯେ ଭକ୍ଷଣ କରତେଲ ଯାଉଥାଏ। ଏଟା ମହାଭାରତରେ ପ୍ରମାଣ ଅଛି। ଯେ।